ཕི་ཡ་འཛོམས་སེ་ཨིན་ནོག། སོང་པ་ས་ཏེ་ནེ་འདི་ཁ་ཏེ་ནེ་སྐྱོད་ཁན་ནི་ཏེ་ནེ་གཙོ་བོ་ཏེ་ནེ་ང་ཏང་ཅི་ཞུ་དགོས་ཤེས་ཟེར་ནོག། ཟངས་དཀར་ཡོངས་ངི་ཏེ་ནེ་དགོན་པ་ཚོགས་འདུའི་དབུ་ཁྲིད་དང་ནང་པའི་ཚོགས་འདུའི་དབུ་ཁྲིད། ཏེ་ན་ནང་བཞིན་ལ་གཞོན་ནུ་ཚོགས་པའི་དབུ་ཁྲིད། ཨ་མ་ཚོགས་པའི་དབུ་ཁྲིད། ཏེ་ན་ནང་བཞིན་ལ་ཡུལ་ཁག་སོ་སོའི་འགོ་པ་མེམ་བར་སྐྱོད་དེ་ཡོད་འགྲོ། ཏེ་ནེ་ང་ཏང་ཏེ་ནེ་ནེ་པཱལ་ནེ་སྐྱོད་ཁན་ནི་ཏེ་ནེ་ཏིལ་གང་ཀ་ཏེ་ནེ་ཁ་ནེ་སྐྱོད་ཁན་ནི་ཏེ་ནེ་ཌོག་ཊར་རི་ཏ་གུ་རུང་སྐུ་མདུན་གཙོས་པའི་ཏེ་ནེ་ཁོང་ངི་ཏེ་ནེ་ཊིམ་ཏེ་ནེ་ཨམ་ཆི་ཌོག་ཊར་སྨན་པ་ཚང་མ་དང་ཏེ་ན་ནང་བཞིན་ལ་ YDA དང་ཕྱག་ལས་མཛད་ཁན་ཚང་མ། ཏེ་ན་ནང་བཞིན་ལ་འི་ཁ་ཅི་ཞུ་དགོས་ཤེས་ན་ཌོག་ཊར་ཚེ་རིང་བཀྲ་ཤིས་སྐུ་མདུན་གཙོས་པའི་ཏེ་ནེ་ཌོག་ཊར་སྨན་པ་སྨན་གཡོག་པ་ནརས་ཚང་མ་འི་ཁ་ཕྱག་ལས་མཛད་ཁན་ཚང་མ། ཏེ་ནེ་དམིགས་བསལ་དུ་ཏེ་ནེ་འི་ཁ་མིག་གི་སྨན་བཅོས་ཨོ་པ་རེ་ཤན་ཞུ་ན་མི་འདུག། འི་ཁ་སྨན་བཅོས་ལ་སྐྱོད་ཁན་ནི་སྨན་བཅོས་མཛད་ཚར་ཁན་ནི་ཏེ་ནེ་ཉེ་ཞ་མི་མང་ཚང་མ་ལ་ཏེ་ནེ་ངས་ཐོག་མ་ཚང་མ་ལ་དགའ་བསུ་དང་ཏེ་ནེ་བཀྲ་ཤིས་བདེ་ལེགས་དང་ཚང་མ་ལ་ཇུ་ལེ་ཞུ་ཨིན། ཚང་མའི་སང་གོ་མ་ངས་དམིགས་བསལ་དུ་ཤེས་མིག་གི་སྨན་བཅོས་ལེན་ན་མཛད་ཁན་ནི་ཏེ་ནེ་ཁྱེད་ཅག་ཉེ་ཞ་མི་མང་དགེ་འདུན་བཙུན་པ་བཙུན་མ་མང་པོ་བཞུགས་སེ་འདུག། མ་ཚད་པའི་ང་ཏང་རང་ཏེ་ནེ་ཅི་ཞུ་དགོས་ཤེས་ཟེར་ན་མུ་སུལ་མཱན་ཀ་མི་ཊི་ནང་ཁོངས་ནེ་ཡང་ཏེ་ནེ་མ་མང་པོ་ཞིག་འི་ཁ་མ་ནེ་བཀྲ་ཤིས་བདེ་ལེགས་ཞུ་ཨིན། ཅི་ཞུ་ན་ཉེ་ཞ་ཚང་མས་འི་བོ་ཧ་གོ་སྟེ་འི་བོ་ཏན་ཏན་ལ་མཁྱེན་ཏེ་ཧ་གོ་སྟེ་ཏེ་ནེ་འི་ང་ཏང་མིག་གི་སྨན་བཅོས་པོ་ཏེ་ནེ་འི་སྐབས་བཟང་པོ་པོ་ཏེ་ནེ་ལེན་ཏེ་ལེན་ན་མཛད་དེ་ཏེ་ནེ་རང་རང་སོ་སོ་ཡི་ཏེ་ནེ་མིག་གི་གཟུགས་པོ་ཡི་ད་མིའི་ལུས་རྟེན་ང་ཏང་ད་སེམས་ཅན་ད་ཕུང་པོ་བ་ལང་མང་པོ་ཞིག་གི་ནང་ནེ་སེམས་ཅན་མང་པོ་ཞིག་གི་སྐྱེ་བ་ནང་ནེ་སྐྱེ་བ་ཚང་མའི་ནང་ནེ་སྐྱེ་བ་མཆོག་ཏུ་གྱུར་པ་པོ་ང་ཏང་མིའི་ལུས་རྟེན་པོ་ཨིན་ནོག། ཏེ་ནེ་མིའི་ལུས་རྟེན་པོ་ནང་ཁོ་བ་ཏེ་ནེ་ལས་མང་པོ་ཞིག་ཅོ་ཐུབ་བ་ནོག། བྱ་བ་མང་པོ་ཞིག་ཅོ་ཐུབ་བ་ནོག། ཨིན་ན་ཡང་འདི་ཚང་མ་ཅོ་བའི་ཐབས་གཙོ་བོ་པོ་ཏེ་ནེ་ང་ཏང་གཟུགས་པོ་དྲང་པོ་ཡོང་དགོས་ཤེས་ཟེར་ནོག། འདི་ནང་ནེ་ཀྱང་ཏེ་ནེ་ཚང་མའི་ནང་ནེ་ཁག་ཆེ་ཤོས་པོ་མིག་ཡར་ལ་མཐོང་དགོས་ཤེས་ཟེར་ནོག། སོང་པ་སང་གཟུགས་པོ་ཚང་མའི་སང་ཁག་ཆེ་ཤོས་པོ་ཏེ་ནེ་ང་ཏང་ཡང་དབང་པོ་ཚང་མའི་སང་ནེ་ཁག་ཆེ་ཤོས་པོ་ཏེ་ནེ་མིག་གི་དབང་པོ་པོ་ཨིན་ཁན་ནེ་བཞག་སྟེ་ཏེ་ནེ་ཉེ་ཞ་ཚང་མས་འི་མིག་པོ་ཏེ་ནེ་ཙ་པིག་ཞིག་འོ་བརྒྱལ་སྐྱོད་ཁན་ཚང་མ་ཏེ་ནེ་ཡང་ད་རུང་མ་ན་ལོ་50་60འི་ཕི་ཡ་མིག་པོ་མཐོང་སྟེ་ཡང་ད་ན་མི་ནང་བཞིན་ལ་ང་ལ་ལོ་ཆུན་ནང་བཞིན་ལ་སྔོན་ལ་ཉེ་ཐང་ཆུན་ཟ་ན་ཀ་ཟུག་ཅིག་ཅོས་པིན། འདི་སང་ལྷག་དང་ཚག་ཅོས་ཏེ་ཏེ་ནེ་ལས་ཅོ་ཐུབ་ཅེས་སི་སྐབས་ཡང་ལོགས་སེ་ང་ཏི་ཕྱོགས་ནེ་ཕུལ། ཉེ་ཞའི་ཕྱོགས་ནེ་ལེན་ཤེས་ཁན་པོ་ཏེ་ནེ་ཉེ་ཞ་ཚང་མ་ལ་སྨན་བཅོས་རྒྱལ་ལ་ཅོས་ཏེ་སག་སེས་ཆ་ཅེས་པོ་ཏེ་ནེ་ངའི་སྙིང་ཐག་པ་ནེ་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་ཨིན། མུ་བ་རག་ཞུ་ཅེས་ཨིན། ཏེ་ནེ་ངས་ཚང་མའི་སང་ཁག་ཆེ་ཤོས་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་པོ་ཏེ་ནེ་ང་ཏང་ཚང་མའི་རྩ་བའི་བླ་མ་དོན་བརྒྱུད་དཔལ་ལྡན་འབྲུག་པའི་བསྟན་པའི་བདག་པོ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་མོ་ཡང་ན་ཉེ་ཞ་ཚང་མས་འབྲུག་ཆེན་རིན་པོ་ཆེ་ཞུ་ས་ནོག། ཏེ་ནེ་སྐྱབས་མགོན་རིན་པོ་ཆེ་ཡི་ཏེ་ནེ་ཐུགས་རྗེ་བཀའ་དྲིན་ཨིན། ཐུགས་རྗེ་སྨོན་ལམ་ཨིན། ཏེ་ནེ་སྔོན་ལ་ལ་དྭགས་ལ་མ་ཚད་པའི་ལ་དྭགས་ཤམ་སྟོད་བར་གསུམ་སྐྱོད་ཟངས་དཀར་ནུབ་ར་ཚང་མ་ན་ཚེ་དཔོག་མང་པོ་སྐྱོད་དེ་ཨིན་ནོག། ཉེ་ཞ་མང་པོ་མཇལ་ཏེ་ནོག། གསུང་ཐོས་ཏེ་ནོག། བཀའ་ཆོས་ཞུས་ཏེ་ནོག། སོང་པ་སང་ཏེ་ནེ་ཁོང་ངི་ཏེ་ནེ་ཐུགས་སྨོན་དང་ཏེ་ནེ་ཐུགས་རྗེ་སྨོན་ལམ་ལ་བརྟེན་ཏེ་ཏེ་ནེ་ང་རང་ཨིན་ནའང་ཏེ་ནེ་ཁོང་ངི་ཞབས་འོག་ལ་ཏེ་ནེ་ལས་ཏེ་ནེ་ཅོ་ཁན་ཞབས་ཏོག་ཞུ་ཁན་ནེ་ཨིན་ཁན་ནེ་བཞག་སྟེ་ཏེ་ནེ་ཁོང་ངི་གཙོ་བོ་ཐུགས་སྨོན་ལ་ཏེ་ནེ་ཟངས་དཀར་རི་ནང་ཁོ་བ་ང་ཏང་ག་ནེ་མེན་ཏེ་ནེ་ཟངས་དཀར་རི་མི་མང་ཚང་མ་ལ་ཏེ་ནེ་སྨན་བཅོས་ཕུལ་དགོས་ཤེས་ཨིན་ནོག་མོལ་ཏེ་ཏེ་ནེ་ལོ་མང་པོ་ནེ་སྔོན་ནེ་མོལ་ཁན་ཨིན། ཏེ་བོ་དང་དེ་རིང་མོལ་ཁན་མེན་ནོག། ཨིན་ན་ཡང་ཏེ་ནེ་ཏེ་བོ་ཅི་སོང་ཟེར་ཞུ་ན་ཏེ་ནེ་གཟུགས་པོ་ང་ཏང་ཡི་ཀོ་བིཌ་19་ཧ་ལ་ཏེ་ནེ་ཀོ་རོ་ན་ཞུ་རུག་ཧ་ལ་ཏེ་ནེ་གཟུགས་པོ་ཡོངས་ཏེ་ཏེ་ནེ་ང་ཏང་ཌོག་ཊར་ཀུན་སྐྱོད་ཅེས་ལའང་འོ་བརྒྱལ། ཏེ་ནེ་ཡི་ག་གྲ་སྒྲིག་ཅོ་ཅེས་ལའང་འོ་བརྒྱལ་མང་པོ་ཞིག་ཏེ་ནེ་སོང་། ཏེ་ནེ་ལོ་གཉིས་གསུམ་ནེ་ཕར་ལ་ཏེ་ནེ་ཙ་པིག་ཞིག་འདི་ཟུག་ཅོས་སེ་དུས་མ་ མང་པོ་ཞིག་ང་ཏང་ཨེ་འཕྲོ་བརླག་ག་སོང་། དེ་ནས་མ་ཚད་པའི་དེ་ནས་གཟའ་སྐར་ཉེ་ཆ་ཚང་མས་མཁྱེན་མཁྱེན་པ་ཡིན་ནོག། ཡང་ཇ་ག་ཞིག་ག་ང་ཏང་ཅི་དོང་ཅོ་ཡིན་ཟེར་ར་སང་ཟངས་དཀར་ལ་ཅོ་ཡིན་ཟེར་ཟ་ན་ཚང་མས་ཟེར་ཕེ་ཡ་ཙ་པིག་ཞིག་ཁ་ཇ་ཐོག་ནས་མང་ང་དེ་ནས་ཅི་དོང་ཅི་ས་ནར་གུ་ཐོག་ནས་ང་ཏང་ཌོག་ཊར་ཞིག་ཡིན་ན་སྐྱོད་དེ་ཞུ་ཅེས་ལའང་མ་ན་ཌོག་ཊར་མང་པོ་མ་ན་སྐྱོད་ད་མེད་ནང་མོལ་ཁན་ན་མང་པོ་འདུག། ཡང་ན་ཟངས་དཀར་ལ་ཆ་ཟིག་ད་འོ་བརྒྱལ་མང་པོ་ལས་ཐེ་བ་ཅོ་དགོས་འདུག། འགྲོ་སོང་ཐེ་བ་བཏང་དགོས་འདུག། ཐེ་བ་ཅིག་ཅོ་ན་མ་ནི་ང་ཏང་ལས་ཙམ་ཞིག་ཅོ་བ་དེ་ན་ནང་བཞིན་ལ་ང་ཏང་ཡིན་ལས་སླ་མོ་དང་མཉམ་པོ་སྒྲུབ་ཅེས་པོ་ཙ་པིག་ཞིག་ཉེ་ཆ་ཚང་མས་མཁྱེན་མཁྱེན་པ་ནོག། ཙ་པིག་ཞིག་ལམ་ཐག་རིང་མཁན་ནས་བཞག་སྟེ། ཡིན་ན་ཡང་དེ་ནི་དེ་རིང་དེ་ནི་རྩ་བའི་བླ་མའི་ཐུགས་སྨོན་དང་ཉེ་ཆ་ཚང་མའི་བསོད་བདེ་བསོད་ནམས་མའི་སྨོན་ལམ་དང་། དེ་ནི་ངའི་ཡོག་ག་ལ་དང་པོ་ཞིག་གི་དེ་ནི་གཞུང་ངི་ང་ཏང་ཅི་གཞུང་དང་སྒེར་དང་ཚོགས་པ་དང་དེ་ནི་དཔོན་པོ་དང་དེ་ནི་སྨན་པ་དང་ལས་བྱེད་པ་དང་མང་པོ་ཞིག་གི་དེ་ནི་དེ་རིང་གི་ཁ་ཚང་མ་ཐུས་ཏེ་ཨི་ཟུག་མཛད་མཁན་ཡིན། སོང་པ་སང་དེ་ཕི་ཡ་ངས་དེ་ནི་ཚང་མ་ལ་དེ་ནི་ཡང་སྙིང་ཐག་པ་ནས་དེ་ནི་ད་ལན་ཨི་བོ་ལས་པོ་སྒྲུབ་བཅུག་ཅེས་ལ་ཧ་ལ་དེ་ནི་ཇ་ག་མང་པོ་ལ་དེ་ཚོའང་ཆ་རུག། ང་ཏི་ཅོ་ཡིན་བསམ་འདུག་ཡ་ལེ། ཅོ་ཡིན་བསམ་འདུག། ཡིན་ནའང་དེ་ནི་གཞུང་ངི་དཔོན་པོ་ཀུན་ནས་དེ་ཙམ་ཞིག་གི་འདི་ཁ་དེ་ནི་མཉམ་པོ་ཞིག་ལས་ཅོ་ཅེས་མ་ཆ། དེ་ན་ནང་བཞིན་ན་སྨན་པ་ཀུན་ནས་ཡང་ལས་ཅོ་ཅེས་མི་ཆ་བ་ས་དེ་ཕི་ཡ་མང་པོ་ཞིག་མཇལ་མ་ཐུབ། ཡིན་ན་ཡང་དེ་ནི་ང་ཏང་མ་འོངས་པ་དེ་ནི་གཟའ་སྐར་དུས་རྒྱུན་དུ་སྤྱིར་བཏང་ང་རང་ལ་དྭགས་པ་ཞིག་ཡིན་མཁན་ནས་བཞག་ཚེ་ལ་དྭགས་སྐར་རུ་ཡིན་ནང་ཞབས་ཏོག་དུས་རྒྱུན་དུ་ཞུ་བ་ནོག། དེའི་ནང་ནས་ཀྱང་དམིགས་བསལ་དུ་ཟངས་དཀར་པོ་དེ་ནི་དམིགས་བསལ་དུ་དེ་ནི་ངས་ཅི་ཞུ་དགོས་ཤེས་སུ་ནོག། ང་ཏང་མ་འོངས་པ་རེ་བ་བྱས་ནས་དེ་ནི་བདེན་པ་མ་ན་ཧུ་ཤར་ཅི་ཙ་ནར་གུ་ཐོག་ནས་ད་ས་ཁོང་དགོན་ཚོགས་རྒན་ལས་མོལ་མཁན་ནང་བཞིན་ལ། ང་ཏི་སློབ་གྲྭ་ནང་ཁུལ་ལ་ཡིན་ནའང་ང་རའི་སློབ་གྲྭ་ནང་ཡིན་ནའང་ཟངས་དཀར་པའི་ཕྲུ་གུ་མ་མང་པོ་ཡོད། དེ་ཚང་མ་ཡིན་ན་མ་ན་ཟངས་དཀར་པའི་ཕྲུ་གུ་ཚང་མ་དེ་ནི་ཡི་ཙམ་སློབ་སྦྱོང་སིལ་ཅེས་ལ་ཧུ་ཤར། དེ་ནས་མ་ན་སྙིང་རུས་ཅན་མ་ན་བརྩོན་འགྲུས་ཅན་མ་ན་ཅི་ས་ནར་གུ་ཐོག་ནས་མ་ན་རྒྱལ་ལ་ཤ་སྟག་རྒྱལ་ལ་ཀྱང་ཡོད། སོང་པ་སང་དེ་ནས་དེ་ན་ནང་བཞིན་ལ་ད་མ་འོངས་པ་ཡིན་ན་ཡང་དེ་ནི་ང་ཏང་ཡི་ག་སློབ་སྦྱོང་གཅིག་པོ་མན་པ་དེ་ནི་སྨན་བཅོས་དེ་ཐོག་ནས་ང་ལ་དེ་ནི་ད་ལན་ང་ཏང་ཨའི་ཀེམ་ཞུ་དེ་མིག་གི་ཐོག་ནས་ང་ཏང་འགོ་འཛུགས་བཅོས་པིན། ཅི་ཟེར་ན་ང་ཏང་མིག་པོ་ཚང་མས་ས་ཁག་ཆེ་འདུག་ཞེས་ཞུས་ཏེ། ང་ཏང་མིག་པོ་ག་ནས་འགོ་འཛུགས་བཅོས་ཏེ་ནོག། ང་ཏང་དེ་རིང་ཟངས་དཀར་ལ་འགོ་འཛུགས་བཅོས་ཏེ་ནོག། མཇུག་བསྡུས་ཏེ་མ་ནོག། ཁྲིམས་མེ་ར་ལེ་ཚང་མ་ལ་དེ་ནི་དེ་རིང་འགོ་འཛུགས་ནོག། མཇུག་བསྡུས་མ་ནོག་ཡ་ལེ། དེ་ནི་ཉེ་ཞ་བསམ་མེད་ད་དེ་རིང་ང་ཏང་མཇུག་བསྡུས་ཏེ་ནོག། ད་ཨའི་ཀེམ་ཚར། ད་པེག་བཅོས། ད་བའི་བའི་ཟེར་ཅེས་སྒྲ་གྲངས་སྐྱོད། ང་ཏང་ཚོ་ངའི་ཕི་ཡ་དེ་ནི་དེ་རིང་ཡི་པོ་མཇུག་བསྡུས་མེན་ཡ་ལེ། ངའི་ཕི་ཡ་དེ་ནི་ད་ཟངས་དཀར་ལ་ལས་ཏེ་ཚེ་འགོ་འཛུགས་དགོས་ཡ་ལེ། སོང་པ་སང་དེ་ནི་དེ་རིང་ནས་ཕར་ལ་ད་ལན་ཨའི་ཀེམ་གོ་མ་ནས་ཕར་ལ་དེ་ནི་ང་ཏང་གཟུགས་པོའི་ནང་ཁོ་བ་དེ་ནི་ཁམས་བདེ་ཡི་ཐོག་ག་ཞབས་ཏོག་ཞུ་དགོས་ཤེས་མང་པོ་ཞིག་མཐོང་འདུག། དཔེ་ཞིག་པོ་ན་ང་ཏང་མདང་དེ་རིང་ནས་དུས་སུ་འགྱུར་བ་དང་བསྟུན་ཏེ་དེ་ནི་ཟ་ཆས་མི་འདྲ་མང་པོ་འགྱུར་བ་དང་བསྟུན་ཏེ། དེ་ནི་མིའི་དེ་ནི་བསམ་པ་བསམ་བློ་སྤྱོད་པ་ནང་ཁོ་ལ་འགྱུར་བ་མང་པོ་ཞིག་ཡོད་མཁན་དང་བསྟུན་ཏེ་མཉམ་པོ་མཉམ་པོ་ནད་མི་འདྲ་བ་མ་མང་པོ་ཞིག་མདང་དེ་རིང་སླེབས་པ་ཡིན་ནོག། སྤྱིར་བཏང་འཇིག་རྟེན་ནི་ནང་ང་ད་ནད་མང་པོ་ཞིག་ཡོད་དེ་ནོག། ཡིན་ན་ཟངས་དཀར་ཙོགས་ནུབ་ར་ལ་དྭགས་ཙོགས་ང་ཏང་མ་སླེབས་པ་ཡིན་ནོག། ཡིན་ན་མདང་དེ་རིང་དུས་ལ་དེ་ནི་ཟངས་དཀར་ཙོགས་ལ་ནང་ཁོ་ལ་ཡིན་ནའང་ལ་དྭགས་ནང་ཡིན་ནའང་དེ་ནི་ཧར་ཊ་ཨེ་ཊེག་པེ་ཤེན་ཧ་ལ་ང་ཏང་ཧར་ཊི་པེ་ཤེན་ཀེན་སར་པེ་ཤེན་དེ་ན་ནང་བཞིན་ལ་མ་མང་པོ་ཧར་ཊི་སྙིང་ངི་ཟུག་མོ་ཡོད་མཁན། གློ་བ་མཆིན་པ་ཟུག་མོ་ཡོད་མཁན། དེ་ནི་རུས་པ་ཟུག་མོ་ཡོད་མཁན་མ་མང་པོ་འདུག་ཧ་ལ། སོང་པ་ས་དེ་ཚང་མ་དེ་ནི་ང་ཏང་ཚིལ་ཚིལ་ཚིལ་ལ་དེ་ནི་ང་ཏང་ཀུ་ལེ་ཀུ་ལེ་དེ་ནི་ཞབས་ཏོག་ཚང་མ་ལ་དྭགས་དང་ལ་དྭགས་ཨམ་དང་དམིགས་བསལ་དུ་དེ་ནི་ང་ཏང་ཟངས་དཀར་ལ་དེ་ནས་ཞབས་ཏོག་ཞུ་ཅེས་སི་ངས་བརྩོན་འགྲུས་100%བཅོ་ཡིན། དེ་ནས་དེ་དང་མཉམ་པོ་དེ་ནས་ང་ཏང་དམིགས་བསལ་དུ་དེ་ནས་གཅིག་གཅིག་པོ་བུ་མོའི་ཁམས་བདེའི་ཁ། དེ་ནས་བུ་མོ་ཞིག་གི་དེ་ནས་ང་ཏང་གཟུགས་པོའི་ཁ། དེ་ནས་གནས་སྟངས་མང་པོ་ཞིག་གི་ཁ་ང་ཏང་ནད་མང་པོ་ཞིག་འདུག། དེ་ནས་ངས་དེ་རིང་ཌི་ཊེལ་བཅོས་སེ་ཞུ་དགོས་ཤེས་མི་འདུག། ཡིན་ན་ཡང་དེ་ནས་བུ་མོའི་ཁམས་བདེའི་ཁ་ང་ཏང་གཟིགས་རྟོག་མཛད་དགོས་ཤེས་པོ་མ་ཁག་ཆེན་མོ་ཅིག་ཡོད་དེ་ནོག། དེ་ནས་འདི་པོ་ང་ཏང་ཉེ་ཞ་ཌོག་ཊར་དང་ཉེ་ཞ་ནརས་ཀུན་ནི་མཁྱེན་ཅེས་སི་ནོག། ཀ་བོ་ཟུག་མོ་མང་པོ་ཞིག་ཁྲེལ་ཏེ་ཚབས་སེ་འཇིགས་སེ་དག་ས་སོགས་པ་སྐབས་སེ་མང་པོ་ཞིག་ཡོད་དེ་ནོག། བུ་མོའི་གཟུགས་པོའི་ནང་ཁུལ་ལ་ཡིན་འགྲོ། ང་ཏང་ནད་མང་པོ་ཞིག་གི་ནང་ཁུལ་དེ་ཚང་མ་དེ་ནས་ང་ཏང་ཡིན་དེ་ན་བའི་ཞག་